ମହର୍ଷି କେନ୍ତା ବାତରେ ଲେଖିଲେ ପଦଟି? କେନ୍ତା ଲେଖିଲେ? ବାବୁରେ, ଏ ଦିନେ ନେ ପାରୁଛୁ ନାମ ଧରି। क्या बात! ଦିନେ ନେ ପାରୁଛୁ ନାମ ଧରି ରେ ମନା, ଏ ମନା, ରେ ମନା ଦେଲୁ ପାଶୋରି। ବାବୁରେ, ଇଟା ହଉଛେ କାଏଁ ଯୁଗ? କଲି ଯୁଗ। ବାବୁରେ, ତାର ଅର୍ଥାତ୍? କଲିକା ଯୁଗ। ଏ ବାବୁ, ହଁ। ଇ କଲି ଯୁଗରେ କାଣା ହେଇ ଜାଣିଛୁ କେଁ? ହଁ। ଆରେ ପିତା ମାତା ଠାରୁ ବଡ଼ ଦେବତାକେ ସରଗ ରାଇଜେ ନାହିଁ। କାନ୍ଦରି ଆସିତ ସାହା ଏକା ସିନା ବିପଦ ତରିବା ପାଇଁ। ଏ ବାବୁ, ହଁ। ଇ ବିପଦଟା ହଉଛେ କେନ୍ଟା? ହେଟା, ହେଟା। ଏ ବାବୁ, ହଁ। ଆଜି ଷ୍ଟେଜରେ ଅଛୁ ଆମେ, ହଁ। ସେ ମାକେ ଡାକି ଦଉଛୁ। ସେ ମା ଯଦି ନି ଶୁଣୁଛେ, ହଁ। ଇ ଛୁଆର ମନ କେନ୍ତା ଲାଗବା? ଗୁଲଗୁଲା ହେବା। ଗୁଲଗୁଲା ଲାଗବା ରେ ବାବୁ। ହଁ, ହଁ। ଏ ବାବୁ, ଦୁଃଖ ଲାଗବା। ରସନ ଧସନ ରହି ଦହି କେତେ କାନ୍ଦୁଛେ। ହଁ, ହଁ। ସେ ମାକେ ମା ଗୋ, ଏ ମା, ତୁଇ କେନ ଅଛୁ ଗୋ ମା ବୋଲୁଛି। ହଁ। ବାବୁରେ, ତେଣୁକରି କାଣା ହେଇଛି? ଯେ ମାର ମମତା ପଣତ ଛାଇ, ସୁଖ ଦୁଃଖ ଆର ଦୁନିଆର ଆସରା ସେହି। ଓହୋ। ଏ ବାବୁ, ଏଇ କଲି ଯୁଗର ଭଜନଟେ କେନ୍ତା ବତରା ଆଜି ଗାଏମା? ବତରେ ବତରେ ଛାଡ଼ ବିଲା। ଏ ଦିନେ ନେ ପାରୁଛୁ ନାମ ଧରି, ଏ ଦିନେ ନେ ପାରୁଛୁ ନାମ ଧରି ରେ ମନା, ଏ ମନା, ରେ ମନା, ରେ ମନା ଦେଲୁ ପାଶୋରି। क्या बात, क्या बात ବିଲା। ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ରାଇଟ। ଆରେ ମୂଢ଼ ମନ, ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ଇ ଟଙ୍କାର ଲାଗି ବୋଲି, ହଁ। ବାବୁରେ ଚୈତନ୍ୟ, ତୁଇ ତୋର ଭାଇକେ ହେଲୁ ଭଗାଲି, ହେ ଭୁବନେଶ୍ୱର। ତୁଇ ତୋର ଭାଇକେ ହେଲୁ ଭଗାଲି ରେ ମନା, ଏ ମନା, ରେ ମନା ନେ ପାରଲୁ ଧରି। ଏ ବାବୁ, ଏ ପିଲା, ଇ ଟଙ୍କାର ଲାଗି ବୋଲି ଚୈତନ୍ୟ ଆମର କାଇଁ ଭୁବନେଶ୍ୱର ପଳେଇ ଯାଇଥିଲେ। ବାବୁରେ, କେଡ଼େରେ ଗୁଲଗୁଲା, କେଡ଼େରେ ହନିଷ୍ଠା ଆମେ ହଉଛୁଁ ଜାଣିଛୁ କାଁ? ଏ ବାବୁ, ତେଣୁକରି କଥାରେ ଅଛି, ତୁଇ ତୋର ଭାଇକେ ହେଲୁ ଭଗାଲି, ତୁଇ ତୋର ଭାଇକେ ହେଲୁ ଭଗାଲି ରେ ମନା, ଏ ମନା, ରେ ମନା ନେ ପାରଲୁ ଧରି। ବାବୁରେ, ହଁ। ଏ ଦିନେ ନେ ପାରୁଛୁ ନାମ ଧରି। ଦିନେ ନେ ପାରୁଛୁ ନାମ ଧରି ରେ ମନା, ରେ ମନା, ରେ ମନା ଦେଲୁ ପାଶୋରି। ତୁଇ ତୋର ଭାଇକେ ହେଲୁ ଭଗାଲି, ତୁଇ ତୋର ଭାଇକେ ହେଲୁ ଭଗାଲି ରେ ମନା, ଏ ମନା, ଏ ମନା ଦେଲୁ ପାଶୋରି। ବାବୁରେ, ଇଟା କାଁ ହୋଇ ଜାନିଛ କେଁ? ଇଟା ହଉଛେ କଳିଯୁଗ। ଏ ବାବୁ, ତେଣୁ ସେ କଳିଯୁଗର ଭଜନଟା କେନ୍ତା ପତରେ ଗାଏମା? ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନେ ପାରୁଛି ରେ, ତାହାକୁ ନେ ପାରୁଛି ରେ। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନେ ପାରୁଛି ରେ, ଏ ମୂଢ଼ ତାହାକୁ ନେ ପାରୁଛି ରେ। ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଅରନ ପାନି ରେ, ଏ ଦିନେ ନେଇ ଦେଲୁ ଥିରି ପାନି। ବାବୁରେ, ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି। ଚିହ୍ନି। ଆର୍ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ। ନେଇ ଦେଲୁ ଅରନ ପାନି। ଏ ବାବୁ, ହଁ। ତେଣୁ କାଣା ହେଇଛେ? କାଣା ହେଇଛେ? ବାବୁରେ, ହଁ, ହଁ। ସେ ମାର ମମତା ପଣତ ଛାଇ ଆଜି କାହିଁ ଗଲା? କାହିଁ ଗଲା? ଏ ବାବୁ, ହଁ। ସେ କଥାକେ ଭୁଲି ଯାଉଛୁ। ହଁ। ଯେତେବେଳେ ଛୋଟ ଥିଲୁ, ପାଠ ପଢି ଯାଉଥିଲୁ ସ୍କୁଲକେ, ହଁ, ପଢୁଛୁ। ଯେତେବେଳେ ପ୍ରାଥମିକ ବିଦ୍ୟାଳୟକେ ଯାଉଥିଲୁ ବାବୁରେ, ସେ କଥାକେ ଭୁଲି ଗଲୁ କାଁ? ଏ ବାବୁ, ମା ନାଇଁ ଖାଇ ଖାଉଥିଲା ତତେ। ମା ନିଜେ ଉଖୁରା ମୁଡ଼ା ରହିକି ତତେ ତେଲ ମଖେଇକି ପଠଉଥିଲା ସ୍କୁଲକେ। ହଁ, ହଁ। ପାଞ୍ଚଟା ଛୁଆର ଭିତରେ ମୋର ପୁଅ କାଁ ଅପମାନ ହେବା ବୋଲିକରି। ଏ ବାବୁ, ବୁଆ ଚପଲ ନାଇଁ ମାରିକି ତତେ ଚପଲ ମଡ଼ଉଥିଲା। ଏ କଥା ଭୁଲି ଗଲୁ? ଭୁଲି ଗଲୁ। ଆରେ ମୂଢ଼ ମନ, ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି, ମୂଢ଼ ତାହାକୁ ନି ପାରଲୁ ଚିହ୍ନି। ପାନି ରେ, ଏ ଦିନେ ନେଇ ଦେ ଜୁଆରାନ ପାନି। ମାଇଝିର କଥାକେ ଗାରେ ନେଇ କାଟୁ। ଆରେ ମାଇଝିର କଥାକେ ଗାରେ ନେଇ କାଟୁ, ଗାରେ ନେଇ କାଟୁ, ଗାରେ ନେଇ କାଟୁ। ବାବୁରେ, ଯେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି, ଆର୍ ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଥିର ପାନି। ହଁ, ହଁ, ହଁ। ହେଲେ ମାଇଝିର କଥାକେ ବେଲେ ଗାର୍ ନି କାଟୁ। ଗାର୍ ନି କାଟୁ। ଏ ବାବୁ, ହଁ। ଯେତେବେଲେ ତମର କାଁଟା ଆସୁଛି? କାଁ ଆସୁଛି? ଏ ବାବୁ, ହଁ। ଇଟା କାଁ ମାସ ହେଲା କି? ଇଟା? ହଁ। ଇଟା ଜ୍ୟେଷ୍ଠ ମାସ। ବାବୁରେ, ହଁ। ଆର୍ କିଛି ଦିନ ଗଲେ ଶୀତଳ ଷଷ୍ଠୀ ଆଏବା। ହଁ, ହଁ। ଯେତେବେଲେ ଶୀତଳ ଷଷ୍ଠୀ ଆଏବା, ନା ଗୋ ସବେ ଏନ୍ତା ଏନ୍ତା ଲୁଗା ପିନ୍ଧୁଛନ୍। ହଁ। ଆର୍ ମୁଇଁ ଯେ ସେ ଗଲା ବର୍ଷଟା ପିନ୍ଧିଥିମି। କାଁ କରବୁ, ଗରିବ ଲୋକ ହେଲେ ପିନ୍ଧବାକେ ପଡବା ନା। ଏ ବାବୁ, ହଁ। ନା ବୋ, ତୁଇ ଗରିବ ଲୋକ ହେଇଛୁ। ହଁ, ଆର୍ ଗରିବ ଲୋକ ନାଇଁ ହେଇଥିଲେ ଚମଡ଼ା ପିଟତି ରେ। ନା ବୋ, ଢୋଲ ବେଟଲେ ପରେ ତୋର 3000। 3000 ନେଲେ କାଁ କରବୁ? ଇନୁ ଦିନେକେ 3000 ନେଲେ ସିଆଡ଼େ 6000 ସରି ଯାଉଛି। ତେଣୁ ରେ ବାବୁରେ, କାଣା ହେଇଛି? ହଁ, ହଁ। ତୋର ମାଇଝି ତୋତେ କହୁଛେ। କାଁ ବୋଲୁଛି? ନା ଗୋ, ହେ ଆମର କେଶବ ମାଷ୍ଟର ଘର, ହେ କେଶବ ମାଷ୍ଟର ଘର ଆମର ବବି ଘର। ହଁ, ହଁ। କେତେ ଟଙ୍କା ଦେଇକି ଶାଢ଼ୀ ଘିନିଛନ୍ ଜାନିଛ କାଁ ବଲବା? ହଁ। ଏ ବାବୁ, ହଁ। କେତେ ଟଙ୍କା ଶାଢ଼ୀ ଦେଇକି ଘିନିଛନ୍ ଜାନିଛ କାଁ ବଲବା? ହଁ, ହଁ। 18,000 ଟଙ୍କା ଦେଇକି ଶାଢ଼ୀ ଘିନିଛନ୍। ଏଇ! ଆର୍ ତମେ ଯେ 3000-3000 ଟଙ୍କା ଯେ ପାଉଛ, ଏ ବବି ଟଙ୍କା 1500 ପାଉଛି। ନା ଗୋ, ହେତେ ଭିତରେ ତୁଇ କେତେଟା ଶାଢ଼ୀ ଘିନିଛେ ଆର୍ କେତେ ସୁନା ଘିନିଛେ ତାର ମାଇଝି ଲାଗି ଜାନିଛ କାଁ ବଲବା? ଏ ବାବୁ। ମୁଇଁ କେନେ ବିହା ହେଇଛେ ନି କହବା? ତୁଇ ନି ବିହା ହେବା। ନା ବୋ ଧରିନି ଆମର ଚତନ ବିହା ହେଇଛେ। ଏ ବାବୁ, ତେଣୁ କାଣା ହେଇଛେ? ଯେ କେଡ଼େ ଦୁଃଖେ ମା ବୁଆ ଜନମ କଲେ ତାହାକୁ ନି ପାରଲୁ ଚିହ୍ନି। ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଥିର ପାନି। ହେଲେ ମାଇଝିର କଥାକେ ବେଲେ ଗାର୍ ନି କାଟୁଛୁ। ବାବୁରେ, ଶାଢ଼ୀ ଘିନି ଦେସୁ ବାରି ବାରି। ଶାଢ଼ୀ ଘିନି ଦେସୁ ବାରି ବାରି ରେ ମନା, ଏ ମନା, ରେ ମନା, ଦେଲୁ ପାସୋରି। ଦିନେ ନି ପାରୁଛୁ ନାମ ଧରି। ଦିନେ ନି ପାରୁଛୁ ନାମ ଧରି ରେ ମନା, ରେ ମନା, ରେ ମନା, ଦେଲୁ ପାସୋରି। ବାବୁରେ, ଆରେ କୁଟୁମର ଜଞ୍ଜାଲ ଘାଟି ହେଉଛୁ ନା, ଝୁମୁରା ନେ ଲାଗେ ତତେ ରେ, ମୋଟା ଝୁମୁରା ନେ ଲାଗେ ତତେ। କୁଟୁମର ଜଞ୍ଜାଲ ଘାଟି ହେଉଛୁ ନା, ଝୁମୁରା ନେ ଲାଗେ ତତେ ରେ, ମୋଟା ଝୁମୁରା ନେ ଲାଗେ ତତେ। ବାବୁରେ ଗଣେଶର ଘଟିବାକେ ପଡ଼ବା। ତେଣୁ କାଣା ହେଇଛେ? ସେଇ ଦଣ୍ଡରତ୍ନ ଦଣ୍ଡ ମହର୍ଷିଙ୍କର ପାଟିରେ ଯେ ଆମର କିବୋର୍ଡ ମାଷ୍ଟର, ସେ ବବି ଭେନେ ମୋର, ଏ ବାବୁ, ସାରା ସୃଷ୍ଟିରେ, ବାବୁରେ, ସାରା ଓଡ଼ିଶା ଭୂମିରେ ଆମର, ଏ ବାବୁ, ଚାଞ୍ଚଲ୍ୟ ସୃଷ୍ଟି କରିଛେ। ଆମର କିବୋର୍ଡ ମାଷ୍ଟର ଯିଏ କି ପଶ୍ଚିମ ଓଡ଼ିଶାର ବାବୁରେ, ଦଣ୍ଡରେ ଯେ କିବୋର୍ଡ ମାଷ୍ଟର, କିବୋର୍ଡ ଯେ ବଜାସନ୍, ସେ ବବି ଭେନେ ଆମର, ଏ ବାବୁ, ସାରା ପଶ୍ଚିମ ଓଡ଼ିଶାରେ ନାଁ କମେଇଛନ୍। ତାଙ୍କର ଲାଗି ଗୋଟେ କରତାଲି ହେବାର କଥା, ବାବୁରେ। ତେଣୁ କାଣା ହେଇଯାଇଛ କାଏଁ? ସେ ବବି ଭେନେ ଆମର ସେ କିଛି ଭାରକୃଷ୍ଣ ମୂଲରେ, ଏ ବାବୁ, ଭାରତ ମୁଦ୍ରା ଅର୍ପଣ କରିଛନ୍। ସେ ମାହେଶ୍ୱରୀ ମା ଶ୍ରୀ ଶ୍ରୀ ମା ଦଶଭୁଜା ମା ମାଣିକେଶ୍ୱରୀ ତାଙ୍କର କଳା କ୍ଷେତ୍ରରେ ଆଉ ରାଗ ଯାଉନ ବୋଲ ଆନନ୍ଦ ଏକବାର। ତାଙ୍କର ପରିବାରକେ ମଙ୍ଗଳମୟ କରି କେତନ ସେ ମାହେଶ୍ୱରୀ ମା ଶ୍ରୀ ଶ୍ରୀ ମା ଦଶଭୁଜା ମା ମାଣିକେଶ୍ୱରୀ ସେ ଶ୍ରୀ ତରିଛନ୍, ତାଙ୍କର ଛତ୍ର ଛାୟା ଆରୋଗ୍ୟ ରଖିତନ ବୋଲ ଆନନ୍ଦ ଏକବାର। ହରି ବୋଲ। ବାବୁରେ, କଥାରେ ଅଛି। ହଁ, ହଁ। ଏ ବାବୁ, ହଁ। ଦିନେ ନେଇ ପାରୁଛୁ ନାମ ଧରି। ସେ କୃଷ୍ଣ ନାମକେ, ରାମ ନାମକେ କେନ୍ତା ବତରେ ଧରିବୁ ରେ ବାବୁ? କେନ୍ତା ବତରେ? ଏ ବାବୁ, ହଁ। ଆରେ କୁଟୁମର ଜଞ୍ଜାଲେ ଘାଟି ହେଉଛୁ, ଝୁମୁରା ନେ ଲାଗେ ତତେ ରେ, ଏ ବୁଢ଼ା ଝୁମୁରା ନେ ଲାଗେ ତତେ। କୁଟୁମର ଜଞ୍ଜାଲେ ଘାଟି ହେଉଛୁ ନା, ଝୁମୁରା ନେ ଲାଗେ ତତେ ରେ, ଏ ବୁଢ଼ା ଝୁମୁରା ନେ ଲାଗେ ତତେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକିଥାନ୍ତି ନା କେତେ ରେ, ଏ ମୁଢ ଟାକିଥାନ୍ତି ନା କେତେ। ବାବୁରେ, ଯେ ସେ ର ର ରେ, ଉପର ବଡଟା ତୋର ଦିନ କାଁ ଲାଗୁଛି? ତଲ ବଡଟା ଖସୁଛି ଯେ ଉପର ବଡଟା ହସୁଛି। ହେ ଚିନ୍ତା ନାଇଁ କରି ପାରବାର, ହେ ଭାବି ନାଇଁ ପାରବାର, ବାବୁରେ, ଯେ ର ର ରେ, ଉପର ବଡଟା ତୋର ଦିନ କାଁ ଲାଗୁଛି? ତଲ ବଡଟା ଖସୁଛି ଯେ ଉପର ବଡଟା ହସୁଛେ। ଏ ବାବୁ, ହେ ଉପର ବଡଟା କାଣା ଚିନ୍ତା କରିଛେ ଯେ ମୋର ଦିନ କାଲ ଆର୍ କେଭେ ନି ଆସେନ। ଏ ବାବୁ, ତେଣୁ କାଣା ହେଇଛେ? ଏ ବାବୁ, ଆରେ କୁଟୁମର ଚଣ୍ଡାଲା ଘାଟି ଆଉ ଚଣ୍ଡା ଝୁମୁରା ନେ ଲାଗେ ତତେ ରେ, ଏ ମୋରା ଝୁମୁରା ନେ ଲାଗେ ତତେ। କୁଟୁମର ଚଣ୍ଡାଲା ଘାଟି ଆଉ ଚଣ୍ଡା ଝୁମୁରା ନେ ଲାଗେ ତତେ ରେ, ଏ ମୋରା ଝୁମୁରା ନେ ଲାଗେ ତତେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକିଦାର ଦିନା କେତେ ରେ, ଏ ମନ ଟାକିଦାର ଦିନା କେତେ। ବିପିନ ବୋଲୁଛେ ହେତା ଭୂତ ଦିନେ, ବିପିନ ବୋଲୁଛେ ହେତା ଭୂତ ଦିନେ, ହେତା ଭୂତ ଦିନେ, ହେତା ଭୂତ ଦିନେ। ଆରେ ବୋଲୁଛେ ବିପିନ ହେତା ଭୂତ ଦିନେ। ବାବୁରେ, କେନ୍ ସମୟରେ ହେତା ବୋ? ତତେ ଜହନେ ବା ପିଟି ମାରି, ତତେ ଜହନେ ବା ପିଟି ମାରି, ରେ ମନା, ରେ ମନା, ରେ ମନା, ନେ ପାରଲୁ ଧରି। ଦିନେ ନେ ପାରୁଛୁ ନାମ ଧରି, ଦିନେ ନେ ପାରୁଛୁ ନାମ ଧରି, ରେ ମନା, ରେ ମନା, ରେ ମନା, କୃଷ୍ଣ ମୁରାରୀ। ତେଣୁ କଥାରେ ଅଛେ ବାବୁରେ, ଯେ ପିତା ମାତା ଠାରୁ ବଡ଼ ଦେବତାକେ ସ୍ୱର୍ଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟତା ସିନା ବିପଦ ତରିବା ପାଇଁ। ଏ ବାବୁ, ଯେନ୍ ବୁଆ ମା ନାଁକେ ଧରି ନି ପାରୁଛୁ। ଏ ବାବୁ, ସେ ବୁଆ ମା ତତେ ଏଡ଼େ ବଡ଼, ଏଡ଼େଟେ ଏଡ଼େ ବଡ଼ କରିଛନ୍ ଆଜି କି। ବାବୁରେ, ସେ ପିତା ମାତା ଠାରୁ ବଡ଼ ଦେବତାକେ ସ୍ୱର୍ଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟତା ସିନା ଏ ବିପଦ ତରିବା ପାଇଁ। ବାବୁରେ, ତେଣୁ ସେ ପିତା ମାତାକେ ଟିକେ ଭଜିଥିବୁ, ଜପିଥିବୁ। ଏ ବାବୁ, ଇ ବୁଆ ମା ଠାନୁ ଆର୍ ବଡ଼ ଦେବତା କେହି ନାଇଁ ବୋଲଛନ୍। ପୁରାଣ ଶାସ୍ତ୍ରରେ ସେଟା ଆଧାର ଅଛେ ରେ ବାବୁ। ହଏ, ହଏ, ହଏ। ଏ ବାବୁ, ଏବେ ଧୀରେ